ए जट आज्ञा कि देखिला ई नेत्रे कौन देखिला आज्ञा आज देखिली रे भटने अंडा दिया कुकुड़ा गंजा साला तो 14 पुरुष रे को गंजा भट्टारे जाई अंडा दउछि आपण अंडा खाई नांती अरे अंडा को नकरहीन मान अंडा रे अछि सी विटामिन साला गंजा अंडा खाउछु सते पई तो दुर्बलिया हे जाउछु आज्ञा सीटा दूर देखिले सीटा गंजा की पेंटी ता जिनस को चिन्ह पाली नहीं आज देखिली रे नबीना बयसी बाला जट आज्ञा महारा हाँ पाई अछि आदि चंद्रवदनी पाई अछि आदि चंद्रवदनी करिबी मो गला माला आज दिन ठारू हेब मोर 150 सेनापति दिग्विजय सिंह अरे तू पुणे एठी काय के एठी आछू अरे कोन पर एठी आछू अरे मो पुणी एठी कौन पाई आसीछि काई की आसीछि जे प्रश्नटा पचारू छ तुमे से प्रश्न उत्तर तुमरी पाखरी अरे प्रश्नटा तुमरा उत्तरटा भी तुमर जानी छी तू मो जीवन रे खुशी रे फगुन को छड़े नहीं की मो जीवन रे भरी दई छी सही दुख रा श्रावण तोरा से दुखर श्रावण रे खुशी रा फगुण खेलाई देबा पाई आसीछि हलो खुशी रा फगुण खेलाई देबी अरे सेनापति दिग्विजय सिंह केते दुख देले तो मन को शांति मिलिबो अरे केते कष्ट देले तो शांति पाइबो अरे जो दिन पर्यंत मोरी कथारे राजी न हेबो से दिन पर्यंत एमिति तोह गंज है मरी तो मरी जीवी पछके हेले तो परि अमृत कथा रे केबे भी राजी हेबिनी केबे भी नुह ना मरी पारिबु ना बंची पारिबु अरे बंची भी पारिबुनी कि मरी भी पारिबु ए सबुका अरे एबे भी मुतते भलो पाउछि अरे तू कोन पागल हे जाई हां तोरी पाई वो पागल है तोरी पाई मुझे अन्य कार रक्त को मो गर्भरे धरिछि ए कथा जानि सारला परे भी एपरि पाप कथा कहब को तो देखि लाज लागो जानी छी सब जानी छी तू कहार रक्त को गर्भरे धरिछो तू गर्भवती अछो सब जानी कि मध्य मु तोते भलो पाउछि महारा कथा देउछि तो पेटरे जो छुआटा बढुछि हइलो अरे तो पेटरे जो छुआटा बढुछि तार बाप मो हेबी मो कौन हेला नहीं कौन हेला यारी पेटरे जो छुआटा बढुछि हाँ ता पेटर तो पिला बढ़ुछि से पिलार बाप मो हेबी मो बिना परिश्रम रे नहीं बिना परिश्रम रे बोपा हेबे भला देखो शिख आम सेनापति बाबूटर किछिटा शिख जमिति सिंगड़ा किणले तरकारी फ्री साबुन किणले शैम्पू फ्री ए बाटे स्त्रीटा न पाउन आग पिलाटा फ्री है अबे सबु काको भलो पाए किंतु ता पेटर से पेटर छुआ को भी भलो पाए सेमिति लोक को कोन कंती जानि छंती कौन कहते जानी माइछिया का पुरुष नपुंसक आउ आम कलाहांडिया भाषा कौन कहते जानी कान बंद कर दिंतु ना फाटीज मुंडर खपुर भी उड्डीज सेमितिया गोटे भाषा सेमिति लोक को रंग ए छुआटा ए दुनिया को आसीबो छोटरू बड़ हबो अरे बड़ हैला परे का को बाप डाकिबो ता मां को डाकिबो अरे तो मां को बाप डाकुछ किछि असुविधा नाही ए सत्य कह तू तो मार पुआ
ନା ତୋ ବାପର ପୁଅ? ଉଭୟ ପକ୍ଷ। ମାକୁ ବାପା ଡାକିଦେଲେ କି ବାପାକୁ ମା ଡାକିଦେଲେ ପୃଥିବୀଟା ଖସି ପଡ଼ିବନି। ଆଉ ତୁମେ ଯୋଉ ଉନ୍ମତ୍ତ କାଣ୍ଡ କରିବାକୁ ଯାଉଛ, ଆସନ୍ତାକାଲି କହିବେ କାଶୀ ରାଜ୍ୟର ଜନ ପ୍ରଜା, ଏଇ ଦେଖ କାଶୀ ରାଜ୍ୟର ସେନାପତିଟାକୁ ଦେଖ, ଯେମିତିକି କାହାରି ରକ୍ତ ନାହିଁ, କାହାରି ରକ୍ତକୁ ମୁଣ୍ଡରେ ମୁଣ୍ଡେ। ଏବେ ଯିଏ ଯାହା କହୁ, ଆଉ ସବୁକାକୁ ଭଲ ପାଉଛି ମାନେ ଭଲ ପାଉ, ପାଇବେ ତ। ଭଲ ପାଇବି। ଏ ସବୁକା ମାରା। ହ୍ୟାଲୋ, ତୋ ପେଟରେ ଯୋଉ ଛୁଆଟା ପଡୁଛି ତାକୁ ମୁଁ ବାପର ପରିଚୟ ଦେବି। ଆରେ ଛୁଆଟାକୁ ଏ ଦୁନିଆର ଆଲୋକ ଦେଖାଇବା ପାଇଁ ଚାହୁଁଛୁ ନା? ଏ ଛୁଆଟାକୁ ଛୋଟରୁ ବଡ଼ କରିବା ପାଇଁ ଚାହୁଁଛୁ ନା? ଆରେ ଏ ପିଲାଟା ବଡ଼ ହେଲା ପରେ ତୋତେ ପଚାରିବ, ଏ ମା ମୋ ବାପ କିଏ? କହ। ସେତିକି ବେଳେ କେ ଉତ୍ତର ଦେବୁ? ସେ ପିଲାଟା ପଚାରିବ, ଏ ମା ମୋ ବାପ କିଏ? ତାର ଠିକ ସେଇ ଗୋଟିଏ ଉତ୍ତର ପାଇବ ସେ। ଏଇ ମୋ ଗର୍ଭରେ ଯୋଉ ସନ୍ତାନଟା ବଢୁଛି ତାର ପ୍ରକୃତ ପରିଚୟ, ପ୍ରକୃତ ବାପା ହେଲା ମୋର ସେଇ ସାଗର ଚରଣ। তোর সেই সাগরটা মরি যাইছি। ମରିଯାଇଛି। ମିଛ ଏସବୁ ହଁ, ମତେ- ମିଛ। ତୁ ମିଛ କହୁଛୁ ମତେ, ମିଛ କହୁଛୁ। সত কৌছি ନାଇଁ। তো রাড় খাউছি। ନାଇଁ। তোর সেই প্রেম ভাল পাইবা সেই সাগরটাকে মু নিজ হাতরে মারি দেইছি। ଏସବୁ ମିଛ, ଅନେଇଲେ? ମିଛ ଏସବୁ। ସେଇ ସଲାର ଜୀବନଟା ଯାଉନଥିଲା। ସେନାପତି ବାବୁ ତଣ୍ଟିରେ ମାଟି ବସିଲାକୁ ମୁଁ ସଲା କୁଲାଙ୍ଗାର ବି ତା ଗୋଡ଼ ହାତକୁ ଜାବୁଟିକି ଧରିଦେଲେ। କଲବଲ ଛଟପଟ ହେଇକି ପ୍ରାଣଟା ଛାଡ଼ିଗଲା। ମିଛ ଏସବୁ ମିଛ, ମୁଁ ବିଶ୍ୱାସ କରିପାରେ। মিছ নয়, এইটা সত। আরে তো সাগরটা যদি বঞ্চি থান্তা আজকু 7-8 মাস হয়েগলা, তোতে দেখা নে করি কোন সে রই পারি থান্তা? নিশ্চয় তোতে সে দেখা করিবা পাই আছি থান্তা। তেণু এবে বি সময় আছে, মো কথারে রহি মানি যা। হ্যালো এ রাজ্য রানী করি রখিবিলা। ମୁଁ ତ ତା ହାତ ଯୋଡୁଛି, ତୁ ଗୋଟେ ଚାଲିଯା। ଆଜ୍ଞା, ଚାଲିଯା ତୁ। ସିଏ କାହିଁକି ବାରମ୍ବାର ମନା କରୁଛି ମୁଁ ବୁଝିଗଲି। কাইকি মনা করুছি? ଅନେଇଲେ, ତା ପେଟରେ ଛୁଆ ଅଛି ବୋଲି ମନା କରୁଛି। ଆଉ পেটর ছুয়াকু যদি সে পেট ভিতরে হি মারি দেবি। ହଁ, ଆରାମରେ ହଁ। ଅନେଇଲେ, ଏଇ ଗଛଟାକୁ ଯଦି ପୁଣି ଥରେ ସୁସ୍ଥ ସବଳ ରଖିବେ, ଆଉ ଥରେ ବି ଫଳ ଦବ, ହେଲେ ବେ ଏଇ ମୁହୂର୍ତ୍ତରେ ୟାରି ପେଟର ଛୁଆଟାକୁ ପେଟ ଭିତରେ ମାରି ଦିଅନ୍ତୁ। ବାସ୍। ମୁଁ ହାତ ଯୋଡୁଛି। ଏବେ ବି ସମୟ ଅଛି, ମୋ କଥାରେ ରାଜି ହେଇ। ନାଇଁ। ମୋ କଥାରେ ରାଜି ଏ ହେଇ। ମାନେ ମାନେ ଜପା ମାରିବି, ସେ ଛୁଆଟା ବି ବଞ୍ଚିଯିବ, ତୁ ବି ବଞ୍ଚିବୁ। ମୋ କଥାରେ ରାଜି ହେଇ। ମୋ ଥନଟା ପରା, ମୋ ସୁନାଟା ପରା, ମୋ କଥା ମାରିବ ନା? ଆଲୋ ନାଇଁ, ଜମା ପାରିବିନି।
অজবনিয়া বাজার লুহার চালে পেপার অজবনিয়া বাজার লুহার চালে পেপার তয় বজা লগায়ে বুঝি হুয়ে আখি কাঁদুছি লুহা সরনে ভাগ্য মারুছি দেহ মরুনি আখি কাঁদুছি লুহা সরনে ভাগ্য মারুছি দেহ মরুনি ভরসার বাড়ি ঘর দরিয়া ভাবে পাপ করছি রে জন আকাশ সঙ্গে রাজা রাস্তা কোণে কোণে চালুছি মেঘ মাটি ছাতে সারা পয়সা কথা হিসাব মাগে ও হিসাব মাগে নিঃশ্বাস ভাঙুছি দেবে বিশ্বাস হিসাব মাগে নিঃশ্বাস ভাঙুছি দেবে বিশ্বাস আখি লোহ ছাতি কোহ সহি হুয়ে আখি কাঁদুছি লোহা সরনে ভাগ্য মারুছি দেহ মরুনি আখি কাঁদুছি লোহা সরনে ভাগ্য মারুছি দেহ মরুনি কেবে ছড়া কেবে তো আরে ଆଉ ଏଠାକୁ କଣ ପାଇଁ ଆସୁଛୁ ଗୋଟାଏ ଡେରି ହେଇଗଲାଣି ଜଙ୍ଗଲରେ କଣ ପାଇଁ ମାରୁଛ ଗୋଟେ ଲାଜ ଲାଗୁନି ଏବେ କୋଉଟା ଜଙ୍ଗଲ ବାହାରେ ଆଇବେ ଏବେ କୋଉଟା ନିରୀହ ନାରୀ ଦେଖାଯାଉ ତା କ୍ଷୀର ଏବେ ସେଇଟା ହେଉଛି ମୋ ସ୍ତ୍ରୀ କଣ ହେଲା ମୋ ସ୍ତ୍ରୀ ଉପରେ ମୋର ଅଧିକାର ଅଛି ତୁ କହିବାକୁ କିଏ ବେ ଶଳା କି ସ୍ୱାମୀ ବେ ଶଳା ତୁ ହା? ଆରେ ନିଜ ସ୍ତ୍ରୀକୁ ସମ୍ମାନ ଦେଇ ଶିଖିନୁ ଆଉ ସ୍ୱାମୀ ପଡା ଉଠିକି ପଡୁଛି ନାଇଁ ଏ, ପାଦର ଜୋତା କଣ ପାଦର ଜୋତାକୁ ପାଦରେ ରହିବାକୁ ଦିଅ କେବେ ମୁଣ୍ଡରେ ମୁଣ୍ଡେଇବା ପାଇଁ ଚେଷ୍ଟା କରନି ଓ ତାମାନେ ତୁ ନାରୀ ଜାତିକୁ ଅସମ୍ମାନ କରୁଛୁ ନାଇଁ ନାରୀ ଜନନୀ ଜୟା ଭଗିନୀ ସୁତା ଆଉ ନାରୀର ଦ୍ୱିତୀୟ ଅର୍ଥ ହଉଛି ନିଆଁ ଶୋଇବୁ ତ ତଳେ ପଡି ପାଉଁଶ ହେଇଯିବୁ ନାରୀର ତିନି ରୂପ ମା ରୂପରେ ଜନ୍ମ ଦିଏ ହାତ ଧରି ବାଟ ଚାଲି ଶିଖାଇଥାଏ ଭଉଣୀ ରୂପରେ ଭାଇ ହାତ ରାକ୍ଷୀ ବାঁଧେ ଭାଇର ମଙ୍ଗଳ ପାଇଁ ଆଉ ସ୍ତ୍ରୀ ରୂପରେ ସଂସାର ନାମକ ସମସ୍ତ ଜଞ୍ଜାଳକୁ ମୁଣ୍ଡରେ ମୁଣ୍ଡାଇ ପ୍ରତ୍ୟେକ ମଣିଷକୁ ପଣ୍ଡିତ ସଠିକ ରାସ୍ତାରେ ଚାଲିବା ପାଇଁ ନିର୍ଦ୍ଦେଶ ଥାଏ ଏଇ! ତୁ ସେଇ ନାଇଁ ତୁ ଅସମ୍ମାନ କରୁଛୁ ନାଇଁ ଆଜ୍ଞା ବିରାଟ ବଡ ପଣ୍ଡିତ ବାହା ହେଇଛୁ ଆରେ ମୋ ବାହା ହେଇନ ତ ଘରେ ଏ ଅଛି ବାହା ହେଇଛୁ ତୁ ତ ବାହା ହେଇଛୁ ସଲା ବାହା ହେଇଥିଲେ ହଁ ଜାଣିଥାନ୍ତୁ ତ ବହୁତ ଲୋକ ଆରେ ବାବୁ ସ୍ୱାମୀ ସ୍ତ୍ରୀ ଭିତରେ ଏମିତି ହୁଏ ହଁ। ଆରେ ଆଜି ସିନା ଝଗଡା ହେଇଛୁ ସ୍ୱାମୀ ସ୍ତ୍ରୀ କାଲି ତ ପୁଣି ମିଶିବୁ ନା ଆଉ? ଯଦି ନ ମିଶିବୁ ଏ ସଂସାରଟା କେମିତି ଚଳିବ ଆରେ କଥାରେ ସେ ଅଛି ଚଣ୍ଡାଳ ପୁରା। ତୋର ଲାଜ ଲାଗୁନି ସେମିତି କଥା କହିବା ପାଇଁ ଆଁ? ସଂସାର ଭିତରେ ଘର କରିଥିଲେ ପଥର ପଡ଼ିଲେ ସହି ଏଇନା ଯଦି ସ୍ତ୍ରୀ ଉପରେ ପଥର ପଡୁଛି ନ ସହିଲେ କେମିତି ଘର ଚାଲେ ଶଳା ବହୁତ ଏ ସବୁ କା- ଏ ସବୁ କା- ଆପଣ ଜାଣିଛନ୍ତି? ଆରେ, ଭୁଲ ହେଇଗଲା ଲୋ ଆଉ କେବେ ବି ଏମିତି ଭୁଲ ହବନି ଚାଲ ଘରକୁ ଯିବା ଆପଣ ଜାଣିଛନ୍ତି? ଭୋକ କଲାଣି ରୋଷେଇ ସମ୍ମାନ କରିବୁ। ତ ଘରକୁ ନେଇ ଯିବୁ ସ୍ୱାମୀ ସ୍ତ୍ରୀକୁ ଛାଡ଼ି ଦଉଛି ଆଉ? ଆଉ ତା ଅନୁସାରେ ଦେଖିଥାନ୍ତି ଆଉ ଗୋଟିଏ କଥା ମନେ ରଖ ଆଜି ଠାରୁ ମନେ ରଖିବ
ସ୍ୱାମୀ ସ୍ତ୍ରୀ ଝଗଡ଼ା ମଝିରେ ଯୋଉ ଶଳାଟା ପଶିବ ସେ ଶଳା ଖୋପା ଖାଇବ। ବାସ୍। ଆରେ ଶଳା ଚଣ୍ଡାଳ ନାଇଁ ଏ, ତୋ ସ୍ତ୍ରୀଟାକୁ ଏଠି ସମ୍ମାନ ସହିତ ହଁ, ଏ ଚାଲ ଏ ସବୁକା ଚାଲ ଘରକୁ ଯିବା ଚାଲ ସାରା ଚିହ୍ନା ନାହିଁ ଜଣା ନାହିଁ ପରପୁରୁଷ ବେଶୀ ହଉଛି ମୁଁ ଆପଣଙ୍କ ହାତ ଯୋଡୁଛି ଆପଣଙ୍କ ଘରେ ତାର ପଡ଼ିଛି ଚାଲ। ଆପଣ ଦୟାକୁ ମିଛାଇକି ଯାଆନ୍ତୁ। ଘରକୁ ଚାଲ ନାଇଁ ନାଇଁ ନିରନ୍ତର ରାକ୍ଷସ ବାବୁ ଏ ଆରି ଉପରେ ଲୋଭ ଆସୁଛି ଚାଲ ଚାଲ ଶଳା ନର ହନ୍ତା ଚଣ୍ଡାଳ ଶଳା ତତେ କଣ ମୁଁ ଚିହ୍ନି ପାରିନି ବେ ଆରେ ସେଦିନ ଗୋଟାଏ ଲୋକଟାକୁ ଗୋଡେଇ ଗୋଡେଇ ଲହୁ ଲହୁ ଆଡ଼ କରି ମାରି ଦେଇଥିଲୁ ନା ଆଉ ଆଜି ଆଜି ଗୋଟେ ମେରି ସ୍ତ୍ରୀଟାକୁ ଜଙ୍ଗଟା ମାରି କହୁଛୁ ନା ଏଇଟା ମୋ ସ୍ତ୍ରୀ ନାହିଁ ଆଉ ତୁ ଶୁଣା তো স্ত্রী কৌতুল না হ্যাঁ যা পাত ধরিকি ক্ষমা মাগ পাত ধরিকি ক্ষমা মাগ তার হলে তাকে মারতে হব মার